ມື້ວານມີຄົນສັ່ງໂປຣຕີນນຳເນາະ ມາແລ້ວລະໂປຣຕີນ ແຕ່ວ່າກ່ອນເພິ່ນຊິໄດ້ໂປຣຕີນນີ້ ເພິ່ນຂໍກິນກະທຽມແບ່ງໄປກິນ 10 ເມັດ. ມື້ວານພໍເອົາໂປຣຕີນໄປໃຫ້ ເອີ ດີວ່າກະທຽມອ້າຍນ້ອງ ເພິ່ນວ່າ ພີ່ກິນຍັງໄມ່ໝົດເລີຍ ເພິ່ນວ່າ ເບົາທ້ອງມາກເລີຍ. ເພິ່ນກໍເລີຍສັ່ງອີກເນຍ ຊິເອົານ້ອງກິນເທື່ອລະ 10 ເມັດດອກ ເພິ່ນວ່າເພິ່ນບໍ່ມີເງິນ ກໍເລີຍແບ່ງໄປກິນ. ມັນກໍປະໂຫຍດຫຼາຍເນາະ ມັນເປັນຂອງຮ້ອນເນາະ ຫຼັກໆຂ້ອຍກິນກໍວ່າ ລະລາຍໄຂມັນ ສະຫຼາຍໄຂມັນໃນເລືອດໃນຫຍັງເນາະ. ແລ້ວກໍຂ້ອຍກໍເປັນພູມແພ້ ຍາມໄປຫາໝໍພູມແພ້ຜິວໜັງ ເຂົາກໍໃຫ້ຢາແກ້ອັກເສບເນາະ ແຕ່ອັນນີ້ມັນສາມາດແກ້ອັກເສບໄດ້ ພວກເປັນເກົ້າ ປວດຂໍ້ ປວດຫຍັງ ຫຍັງ ກິນເສີມກະດູກ ປະໂຫຍດມັນຫຼາຍຄັກ ກະທຽມນີ້ນະ. ແຕ່ວ່າມື້ໜຶ່ງເຮົານັ່ງກິນກະທຽມເຄິ່ງໂລ ໂລໜຶ່ງບໍ່ໄດ້ດອກ ແຕ່ວ່າເຮົາກໍອັດເປັນເມັດໄວ້ໃຫ້ແລ້ວ ເມັດລະ 6 ຂີດ ເມັດໜຶ່ງຫັ້ນນະ. ເຂົາຈະເຄືອບເປັບເປີມິນໃຫ້ລາວ ໃຫ້ເຮົາມັນເຢັນ ບໍ່ໃຫ້ລະຄາຍເຄືອງກະເພາະນຳ ພໍກິນລົງໄປມັນຈັ່ງບໍ່ປວດທ້ອງ ກິນຫຼັງອາຫານທັນທີເລີຍ. ນີ້ 150 ເມັດ ສາມາດກິນໄດ້ 5 ເດືອນ ຕົກເດືອນລະ 200 ຄຸ້ມແທ້ເດ້ ສຳລັບການຊື້ສຸຂະພາບເຮົາ ເດືອນແຄ່ 200 ເອງ.